ສ້າງເຊື້ອຂ່າຍຮາ. ສະບາຍດີໝູ່ເພື່ອນຢູ່ເຟສບຸກເບິດສູ່ຜູ້ສູ່ຄົນ. ມື້ນີ້ຊ່າງເສືອຮູ້ສຶກວ່າດີໃຈຫຼາຍ ເພິ່ນວ່າທາງຮ້ານອະນຸມອນບິວຕີ້ ຮ້ານເສີມຄວາມງາມ ເພິ່ນວ່າຮັບອາສາຊິມາປັບປຸງໂສມໜ້າ ໜັງໜ້າຂອງຊ່າງເສືອໃຫ້ມັນດູດີຂຶ້ນເນາະ. ອັນນີ້ແມ່ນໜ້າສົດເດີ. ບໍ່ໄດ້ແຕ່ງເດ້ນີ້ ໜ້າສົດ. ຄັນຜູ້ໃດວ່າແຕ່ງກໍເວີລະ. ດຽວນີ້ຊ່າງເສືອກໍຢູ່ໜ້າຮ້ານອະນຸມອນບິວຕີ້ແອນສະປາ. ຄັນຜູ້ໃດຢາກມາກໍນີ້ເລີຍເນາະ. ບ້ານເພິ່ນຕັ້ງຢູ່ບ້ານໃດເກາະລະ? ໂພນໄຊ. ບ້ານໂພນໄຊ. ທາງນີ້ເລີຍ ຂ້າງຫ້ອງການຄັງເງິນແຂວງຫຼວງນ້ຳທາ. ອັນນີ້ມັນຮ້ານເພິ່ນເນາະ. ເຮີ້ຍ ດີໃຈ. ສະບາຍດີເອື້ອຍ. ສະບາຍດີ ສະບາຍດີ. ອັນນີ້ແມ່ນເຈົ້າຂອງຮ້ານເພິ່ນ ເອື້ອຍເພິ່ນເນາະ. ເພິ່ນວ່າອາສາຊິມາ ເພິ່ນວ່າຊິມາປັບປຸງໂສມໜ້າໃຫ້ຊ່າງເສືອເບິ່ງ ມັນຊິເປັນແນວໃດ. ໂດຍ ເອົາ ເຊີນນັ່ງກ່ອນ ເຊີນນັ່ງກ່ອນ. ຄັບ ຄັບ. ເປັນຈັ່ງໃດໜ້ານ້ອງນີ້ ຕ້ອງເຮັດແນວໃດກ່ອນເດ? ກ່ອນອື່ນໝົດເນາະ. ເອົາໂລດ ເອົາໂລດ ບໍ່ຕ້ອງເກງໃຈ ລະວັງເດີ. ລອງຍິ້ມເບິ່ງດູ ຍິ້ມແບບຖືກຫວຍ 10 ລ້ານ. ໂອ້ໂຫ ບໍ່ແມ່ນຕີນກາແລ້ວ. ແມ່ນຫຍັງ? ພະຍາ ໂຄດຂອງພະຍາຕີນກາ. ເອົາ ຊ່າງເສືອຍົກຄິ້ວເບິ່ງ ສອງເບື້ອງ ສອງເບື້ອງ ຍົກ. ໂອ້ໂຫ ຄັນໜ້າເລີຍ. ປານນັ້ນນະ. ໂອເຄເນາະ. ສຳລັບບັນຫາຫຼັກໆຂອງຊ່າງເສືອເນາະ ຊິແມ່ນຮອຍແຫວເທິງໃບໜ້າເນາະ. ຊິແມ່ນຮອຍແຫວຫຼາຍທີ່ສຸດເລີຍ ແຕ່ວ່າອັນບັນຫາທີສອງຄືຜິວໜ້າໝອງຄ້ຳເນາະ. ດຽວເຮົາຊິເຮັດທຣີດເມັນໃຫ້ ທຣີດເມັນໜ້າໃສເນາະ. ແລ້ວໂບທັອກແມ່ນຕ້ອງໄດ້ມາສີດກັບພີ່ໝໍ ເພາະວ່າທາງຮ້ານເຮົາຊິມີໝໍມາເດືອນໜຶ່ງຕໍ່ຄັ້ງໜຶ່ງ ລາວຊິມາຢູ່ 4 ມື້ ແລ້ວຊິນັດຊ່າງເສືອເຂົ້າມາອີກເນາະ. ຄັບ. ສີດໂບທັອກ ລົດຮອຍແຫວ ຕຶງເລີຍ ຕຶງແບບໜ້າເດັກໜ້າໜຸ່ມເລີຍ ເອົາຫຼໍ່ຄືຕອນເປັນບ່າວເລີຍ. ຂອບໃຈເອື້ອຍຫຼາຍໆເດີ. ແລ້ວອັນນີ້ແມ່ນກ່ອນເນາະ ກ່ອນຊ່າງເສືອຊິເຮັດທຣີດເມັນເນາະ ທຣີດເມັນກັບສີດໜ້າກັບທາງຮ້ານເຮົາ. ແລ້ວຕິດຕາມຕອນຕໍ່ໄປເນາະວ່າຊ່າງເສືອຊິມາອັບເດດໃຫ້ເບິ່ງວ່າເພິ່ນປ່ຽນໄປແນວໃດ ປ່ຽນໄປໃນທາງທີ່ຫຼໍ່ຂຶ້ນເນາະ. ເຈົ້າ ນ້ອງກໍຢາກຫຼໍ່ແລ້ວ ຈັດເລີຍ ບໍ່? ໄປ ບໍ່ລໍຊ້າເນາະ ໄປ ໄປໃນຫ້ອງກັນເລີຍເນາະ. ເດີ ຂໍເຊີນຂຶ້ນຕຽງເລີຍ. ເຈົ້າ ເຈົ້າ. ພ້ອມຫຼໍ່ແລ້ວເນາະ. ບໍ່ແມ່ນ ເງີຍໜ້າ ໜ້າ ບໍ່ບອກ. ໄດ້ບໍ່? ອ້າວ ຕາຍແລ້ວ. ຍັງ. ເອົາ ມາເລີ່ມກັນເລີຍເນາະ. ໂດຍຫຼັງຈາກທາໝາກຄໍລາເຈນເນາະ ເຮົາກໍຊິໃຊ້ໄຟສາຍແສງເນາະ ບຳບັດຜິວ. ໂຕນີ້ມັນຊິຊ່ວຍ ມັນຊິມີຫຼາຍສີເນາະ ມັນຊິຊ່ວຍກະຕຸ້ນຮອຍຈຸດດ່າງດຳ ຫຼືວ່າຮອຍຝ້າ ຮອຍກະເຮົາ ໃຫ້ມັນຈາງລົງເນາະ. ສຳລັບໄຟສີແດງ ຖ້າໄຟສີຟ້າກໍຊິຂ້າເຊື້ອໃນໜ້າ ເຊື້ອສິວ ສຳລັບຄົນເປັນສິວບໍ່ຊີ້ນະ. ສີຂຽວກໍກະຕຸ້ນໃຫ້ ຈນໄດ້ໄໝເນາະ. ໂຕນີ້ 20 ນາທີ ສີເຫຼືອງເດີ ສີເຫຼືອງບໍ່ມີຈ້າ ໂຕນີ້ສີຂຽວ ກະຕຸ້ນໃຫ້ຜິວ ສ້າງຄໍລາເຈນ ກະຊັບຮູຂຸມຂົນ. ໂຕນີ້ຊິເປັນສີຟ້າ ຂ້າເຊື້ອ ຂ້າເຊື້ອ ເຊື້ອອັກເສບອີ່ຫຍັງກະໄດ້ ພວກເປັນສິວເປັນຫຍັງ. ສີຂາວກະເຮັດໃຫ້ໜ້າໃສເນາະ. ແຕ່ລະສີມີປະໂຫຍດກັບຜິວໜ້າໝົດເລີຍ. ເຮົາຊິເອົາສີແດງກ່ອນຕອນນີ້ ເພາະວ່າຊ່າງເສືອມີບັນຫາເລື່ອງຝ້າເນາະ ໜ້າຜິວສີເຂັ້ມຫັ້ນນະ. ຫຼັງຈາກເຮົາໝັກທຸກຢ່າງຮຽບຮ້ອຍແລ້ວ ເຮົາຊິມາຕໍ່ດ້ວຍການນວດເຄື່ອງໄຄໂອເນາະ. ມັນຊິເປັນເຄື່ອງທີ່ວ່ານວດໜ້າດ້ວຍຄວາມເຢັນ ຊິຊ່ວຍເຮັດໃຫ້ຜິວໜ້າເຮົາຕື່ນ ຟື້ນໃຫ້ມັນສົດຊື່ນ ແລ້ວກໍກະຊັບຮູຂຸມຂົນເນາະ. ຫຼັບຕາເດີ ສີດນ້ຳແຮ່. ຈັບໂຕນີ້ເນາະ ອັນນີ້ແມ່ນເຄື່ອງຊື້ ຜູ້ໃດທີ່ນວດເນາະ ຕ້ອງຈັບໂຕນັ້ນເນາະ ກະແສໄຟມັນຈຶ່ງຊິເຫັນຜົນເນາະ ເວລາເຮົານວດໄປແລ້ວ. ໂຕນີ້ມັນຊິຮູ້ສຶກເຢັນໆ ຮູ້ສຶກແນວໃດເນາະ ຊ່າງເສືອເຮົານີ້? ນີ້ລະມັງກອນມາດູ ມັງກອນມາເລີຍ ມາຊີມເບິ່ງ. ແລ້ວອັນເຮົານວດຜ່ານມາເດ ຮູ້ສຶກແນວໃດ? ຮູ້ສຶກວ່າເບົາໜ້າ ເບົາໜ້າ ຮູ້ສຶກວ່າ ຜ່ອນຄາຍແມ່ນບໍ່? ເພາະວ່າໃບໜ້າຂອງຄົນເຮົາເນາະ ມັນກໍມີເສັ້ນທີ່ວ່າ ເວລາເຮົາຊີຣຽສ ຫຼືວ່າເຮົາເຮັດວຽກ ເຮົາກັງວົນ ເສັ້ນປະສາດມັນກໍມີເມື່ອຍຄືກັນເນາະ. ເຮົາມານວດໜ້າ ມັນກໍຄືການຜ່ອນຄາຍເສັ້ນປະສາດຂອງໃບໜ້າເຮົາເນາະ. ເວລາເສັ້ນປະສາດເຮົາມັນບໍ່ຊີຣຽສ ມັນໂອເຄ ມັນຜ່ອນຄາຍ ມັນສະບາຍ ໜ້າເຮົາກໍສົດຊື່ນ ໜ້າກະຈ່າງໃສຂຶ້ນເລີຍ. ຄືແຊບເນາະ. ສັງເກດເນາະ ສັງເກດຜິວຂອງຊ່າງເສືອກ່ອນນວດເນາະ ຊິເປັນສີຄ້ຳໆ ຕອນນີ້ຮູ້ສຶກວ່າສີສົດໃສຂຶ້ນມາລະ. ແບບໜ້າມັນເຟຣຊເນາະ ແບບມັນຕື່ນ ມັນສົດຊື່ນເລີຍເນາະ. ຂັ້ນຕອນສຸດທ້າຍຂອງທ້າຍສຸດເນາະ ລົງຄຣີມກັນແດດ. ໂຕນີ້ຊິເປັນກັນແດດສະເພາະທາງຮ້ານເຮົາ ມັນຊິບຳລຸງພ້ອມ ແລ້ວກໍປົກປ້ອງຜິວໄດ້ນຳ. ໂດຍ ຊ່າງເສືອຮູ້ສຶກແນວໃດເນາະ ຫຼັງຈາກທີ່ວ່ານວດທຸກຂັ້ນຕອນຈົບໄປແລ້ວ? ຫຼັງຈາກທີ່ວ່າຜ່ານທຸກໆຂັ້ນຕອນໄປ ກໍຮູ້ສຶກວ່າໜ້າຈະເບົາຂຶ້ນ ຮູ້ສຶກວ່າໜ້າຈະນຸ້ມຂຶ້ນ ມີຄວາມໝັ້ນໃຈຂຶ້ນມາ. ໂດຍເນາະ ດີໃຈທີ່ວ່າເອີ້ນຄວາມໝັ້ນໃຈໃຫ້ຊ່າງເສືອຂຶ້ນມາຕື່ມໜ້ອຍໜຶ່ງເນາະ. ຂອບໃຈຄືກັນ. ແຕ່ວ່າເຮົາຍັງມີນັດກັນເນາະ ສຳລັບສີດລົດຮອຍແຫວເນາະ ລົດຮອຍແຫວ ຕີນກາ ແລ້ວກໍໜ້າຜາກເນາະ ກັບໂຕສີດສະຫຼາຍຝ້ານີ້ເນາະ ວັນທີ 27 ເນາະ ອາທິດຊິມານີ້ ວັນສຸກ ແລ້ວໃຫ້ຊ່າງເສືອເຂົ້າມາຮ້ານອີກເທື່ອໜຶ່ງເນາະ ຊິມາສີດໂຕນັ້ນອີກເທື່ອໜຶ່ງ. ໂດຍຫຼັງຈາກສີດກໍ 7 ຫາ 10 ມື້ຈຶ່ງຊິເຫັນຜົນ ແລ້ວເຮົາມາໂຟໂລກັນເນາະວ່າ ຜົນຕໍ່ໄປມັນຊິເປັນແນວໃດເນາະ. ໂດຍ ເຈົ້າ. ມຶງຢ່າໃຫ້ມັນເຊົາໜ້າຫ່ຽວເດີມຶງ ຄັນກູຫຼໍ່ຂຶ້ນມາມື້ໃດ ເມຍກໍເມຍເຖາະ. ວ້າວ. ສະບາຍດີໝູ່ເພື່ອນເຟສເບິດສູ່ຄູ່ສູ່ຄົນ. ມື້ນີ້ເປັນມື້ທີສອງເນາະ ທີ່ວ່າຊ່າງເສືອ ຫຼັງຈາກທີ່ວ່າມື້ທຳອິດເຮົາມາຂັດໜ້າແລ້ວເນາະ ຫຼັງຈາກທີ່ວ່າຂັດໜ້ານີ້ແມ່ນຮູ້ສຶກເບົາໜ້າຂຶ້ນ ສິວຢູ່ໜ້ານີ້ແມ່ນບໍ່ມີເລີຍສັກກະເມັດ. ແຕ່ວ່າດຽວນີ້ບັນຫາຂອງຊ່າງເສືອນີ້ມັນໜ້າຫ່ຽວເກີນຢຽວຢາ. ດຽວນີ້ທາງອັນຮ້ານເພິ່ນ ເພິ່ນຊິອາສາ ມື້ນີ້ເປັນມື້ທີສອງເນາະ ທີ່ວ່າຊິມາສີດໂບທັອກໃຫ້ຊ່າງເສືອມື້ນີ້. ຕ້ອງຂໍຂອບໃຈທາງອະນຸມອນ ຮ້ານເສີມຄວາມງາມອະນຸມອນ Beauty and Spa Beauty and Spa ເນາະ. ພ້ອມແລ້ວບໍ່? ໂດຍ. ພ້ອມແລ້ວ ມາ ໄປ ຕໍ່ເລີຍ. ໂອເຄ. ດຽວຂໍອະນຸຍາດເກັບໂທລະສັບ ໂທຫາເທວະດາກ່ອນ. ສະບາຍດີ. ບໍ່ເຫິງກະ ເຈົ້າ. ສະຫວັດດີຄັບ. ສະບາຍດີ. ສະຫວັດດີຄັບ. ສະບາຍດີຄຸນໝໍ. ສະຫວັດດີຄັບ. ເຊີນເລີຍ ວັນນີ້ປຶກສາຄຸນໝໍເລື່ອງອະໄລດີຄັບ? ເຈົ້າ ເຈົ້າ ຂຶ້ນຕຽງເລີຍເນາະ. ຂຶ້ນຕຽງຄັບຜົມ. ໄມ່ໄດ້ຂ້ານະ ແຕ່ທຳໃຫ້ຫຼໍ່ ທຳໃຫ້ຫຼໍ່ກວ່າເດີມຄັບເນາະ. ຄັບ. ເກັງໆໜ້ອຍໜຶ່ງ. ເກັງໆໜ້ອຍໜຶ່ງ ໄມ່ຕ້ອງເກັງ ໄມ່ຕ້ອງເກັງຄັບ ນີ້ເຮົາໂບທັອກ ເຮົາໄມ່ໄດ້ຄອດລູກ ໄມ່ຕ້ອງເກັງ. ເອົາຕຸກກະຕານິດໜຶ່ງນະ ໂອເຄ ໂຮມໄປນະຄັບ. ບໍ່ເຄີຍຂຶ້ນຕຽງໝໍຈັກເທື່ອ ຢ້ານ. ປົກກະຕິນີ້ກໍຢ້ານເຂັມຢູ່ແລ້ວ. ໂອເຄ ລອງລົງເລີຍຄັບ. ໂອ້ຍ ຄັນສີດທຳມະດາຈັກເຂັມ? ສ່ວນໃຫຍ່ເຂົາໄລ່ ຖ້າເປັນຕົວໂບທັອກຈະໄລ່ເປັນຢູນິດນະຄັບຜົມ. ໄລ່ຕາມເອເຣຍຂອງບໍລິເວນລິ້ວຮອຍຢ່າງເງີ້ຍ. ບາງຄົນລິ້ວຮອຍເຍີະກໍຕ້ອງໃຊ້ຕົວຢາເຍີະໜ້ອຍ ບາງຄົນລິ້ວຮອຍນ້ອຍກໍໃຊ້ນ້ອຍໜ້ອຍ. ກໍເໝືອນການດື່ມເບຍແຫຼະ ຄົນຜອມດື່ມເບຍກໍຈະສູ້ຄົນອ້ວນກໍໄມ່ໄດ້ເນາະ ອາລົມປະມານນັ້ນນະຄັບ. ຄືລະດັບນີ້ດູເຫງົາຫຼັງ. ໃຊ່ ຂອງຄຸນນະຄັບ ຂອງຄຸນລອງຍິ້ມນິດໜຶ່ງນະ ຍິ້ມແຮງໆຄັບ. ເຫັນໄໝ ອັນນີ້ຄືລິ້ວຮອຍໝົດເລີຍນະຄັບ. ຍິ້ມແຮງໆນະຄັບ ອີກນິດໜຶ່ງ. ເຫັນໄໝ ອັນນີ້ຄືລິ້ວຮອຍເນີ້ຍຄັບ ລິ້ວຮອຍຕີນກາໝົດເລີຍເນາະ. ບ້ານເຮົາຮຽກຕີນກາ ແຕ່ສາວໃຕ້ເຂົາຮຽກວ່າລິ້ວຮອຍຫາງຕານະຄັບ. ລອງຍັກຄິ້ວຂຶ້ນຄັບ ຍັກຄິ້ວຂຶ້ນ ເຫັນໄໝ ອັນນີ້ເປັນເຂື່ອນ ໜັກກວ່າເຂື່ອນໄຊຍະບູລີອີກເນາະ ນະຄັບ. ເຫັນໄໝ ມາເປັນເຂື່ອນ ເປັນເຂື່ອນ ເປັນຊັ້ນ ເປັນຊັ້ນເລີຍນະຄັບ. ອັນນີ້ ແຕ່ໄມ່ເປັນໄລຄັບ ອັນນີ້ເຮົາແກ້ໄຂໄດ້. ອັນນີ້ຫຼັງທຳໄປປະມານ 7 ເຖິງ 14 ວັນນະຄັບ ຫຼັງທຳໄປປຸບ ລິ້ວຮອຍມັນກໍຈະຫາຍໄປໝົດເລີຍນະ. ຈາກທີ່ໜ້າເຮົາດູມີອາຍຸ ມັນກໍຈະທຳໃຫ້ໜ້າເຮົາດູເດັກລົງ ດູຫຼໍ່ຂຶ້ນ ຍິ່ງຫຼໍ່ຢູ່ແລ້ວ ຈະຫຼໍ່ກວ່າເດີມ. ອັນນີ້ຖາມວ່າເຮົາໃຊ້ອະໄລທຳ ສ່ວນໃຫຍ່ກໍໜ້າຈະມີຂໍ້ມູນຄ່າວໆແລ້ວວ່າເຮົາໃຊ້ໂບທັອກນະຄັບ. ໂບທັອກຄືອະໄລ? ໂບທັອກຄືສານບູທູລິນັມທັອກຊິນ A ເປັນສານທີ່ຊ່ວຍການລົດການຫົດເກັງຂອງກ້າມເນື້ອນະຄັບຜົມ. ສ່ວນໃຫຍ່ຄົນທີ່ສີດກໍເປັນຢ່າງນີ້ ໝໍຈະຍົກຕົວຢ່າງໃຫ້ດູນະຄັບ. ແຂນເຮົາເປັນຢ່າງນີ້ນະຄັບ ຄົນທີ່ຫ່ຽວໆເປັນຢ່າງນີ້ ເວລາສີດປຸບ 7 ເຖິງ 14 ວັນປຸບ ຈະທຳໃຫ້ກ້າມເນື້ອເຮົາຄາຍອອກຢ່າງນີ້ ທຳໃຫ້ໜ້າເຮົາດູເຟີມ ດູເດ້ງດຶງນະຄັບ. ບາງຄົນກໍຖາມວ່າ ໝໍ ຜົມສີດຜົມຈະຫຼໍ່ຕະຫຼອດຊີວິດໄໝ? ອັນນັ້ນກໍເວີໄປເນາະ ເຮົາໄມ່ໄດ້ບິນເກົາຫຼີຄັບ ແຄ່ໂບທັອກ ແຄ່ໂບທັອກນະຄັບ. ຖາມວ່າຢູ່ໄດ້ນານເທົ່າໃດ? ຢູ່ໄດ້ນານ 6 ເຖິງ 8 ເດືອນຄັບ. ແລ້ວແຕ່ຄົນ ບາງຄົນນີ້ຫຼັງທຳໄປປຸບ ປາຕີ້ຕຳຈອກຕະຫຼອດເລີຍ ຕຳຈອກຕະຫຼອດ. ຕ້ອງມີການຮັກສາຜິວໜ້າເຮົາເນາະ. ໃຊ່ ໃຊ່ຄັບ ແຕ່ຖ້າເກີດມັນໄມ່ຄ່ອຍປາຕີ້ບ່ອຍຢ່າງເງີ້ຍ ມັນກໍຢູ່ໄດ້ນານ. ປາຕີ້ບ່ອຍໆ ມັນກໍລົດຫຼັ່ງຕາມປະລິມານການໃຊ້ຊີວິດຂອງເຮົານະຄັບ ໄມ່ວ່າຈະເປັນມົນລະພາວະ ຄວາມຮ້ອນອະໄລຢ່າງເງີ້ຍ. ແຕ່ຖາມວ່າໂດຍທົ່ວໄປກໍຢູ່ 6 ເຖິງ 8 ເດືອນ. ຖ້າສົມມຸດວ່າເຮົາບໍ່ປາຕີ້ ເຮົາເປັນລຸຍເພື່ອນ ເປັນຕາວັນຈັ່ງນີ້ເນາະ. ໝາຍເຖິງກະແສງແດດໃຊ່ໄໝ? ຕາວັນເລີຍໃຊ່ໄໝ? ຄົນລະຊະນິດ. ໃຊ່ແລ້ວ ໃຊ້ຂະໜົມ. ໃຊ້ຂະໜົມ ຕາວັນເອົາໄວ້ກັບລາບຄັບ. ຖ້າໂດນແສງແດດໄດ້ໄໝ? ໄດ້ ແຕ່ວ່າໃຫ້ທາກັນແດດໜ້ອຍນະ. ໄດ້ ໄດ້ ໄດ້ຄັບ ຖ້າທາກັນແດດປຸບກໍຈະຊ່ວຍໄດ້ເຍີະ ຈະຊ່ວຍໃຫ້ຕົວຢາຢູ່ໄດ້ນານຂຶ້ນນະຄັບ. ໂອ້ຍ ຊ່າງເສືອນີ້ເໝືອນເພັດໃນຕົມເລີຍເນາະ. ຊ່າງເສືອເປັນເພັດ. ເປົ່າ ເປັນຕົມ. ເປົ່າຄັບຜົມ ດຽວໝໍຈະປ່ຽນຊ່າງເສືອຈາກທີ່ແບບເນີ້ຍ ໃຫ້ເປັນດາວໄປເລີຍເນາະ. ໂອເຄ ໃຫ້ດູແບບຫຼໍ່ກວ່າເດີມເລີຍນະຄັບເນາະ. ໂອເຄ ເດີນທີໜຶ່ງ ຕັ້ງແຕ່ນ້ອງສຸນັກຍັນນ້ອງສາວ ມີກຣີດກັນຍັນຕັ້ງແຕ່ໜ້າຊອຍຈົນປາກຊອຍເລີຍ. ເອົາໃຫ້ຫຼໍ່ໆເລີຍນະຄັບຜົມ. ໂອເຄ ແຕ່ກ່ອນອື່ນໝໍຂໍອະນຸຍາດມາສກຢາຊາກ່ອນນະຄັບເນາະ ເພື່ອທີ່ຈະໃຫ້ຕົວຢາເວລາສະກິດຈະໄດ້ໄມ່ເຈັບມາກນະຄັບ. ຊ່າງເສືອຈະໄດ້ຮູ້ສຶກວ່າການສີດລະຫວ່າງຕົວນີ້ກັບການສີດຢ່າງອື່ນມັນແຕກຕ່າງກັນຍັງໄງເນາະ. ດຽວນີ້ໜ້າເລີ່ມມຶນລະ ໝໍໃສ່ຢາຊາແລ້ວແມ່ນ? ຍັງຄັບ ຍັງ ໃຈເຢັນຄັບ. ຈະໃສ່ແລ້ວ. ຊາເອງຫຼືເປົ່າເນີ້ຍ? ຊາ ພໍດີມັນຊາເອງແລ້ວເປົ່າ? ມາຄັບ ໃຫ້ຜູ້ຊ່ວຍເຂົາພົ່ນຢາຊາກ່ອນເນາະ ແລ້ວຄ່ອຍລົງຢາຊາປະມານ 20 ນາທີນະຄັບ. ຢາຊາໄມ່ເຈັບຄັບ ໄມ່ຕ້ອງຮ້ອງໄຫ້ຄັບ. ຢາຊາໄມ່ໃຊ່ເຂັມນະຄັບ ໄມ່ຕ້ອງຮ້ອງ ໄມ່ຕ້ອງຮ້ອງ ຈະຮູ້ສຶກເຢັນໆໜ້ອຍນະ ເຢັນໜ້ານະຄັບ ໄມ່ໄດ້ເຢັນຕົວນະ ເວລາສີດທີ່ໜ້າກັນນະຄັບ. ຕາມດ້ວຍຊາເນື້ອຄຣີມນະຄັບ. ໝໍຈະບລັອກຢາຊາໃຫ້ສອງຊັ້ນນະຄັບ ເປັນຊາພົ່ນກັບຊາຄຣີມນະຄັບຜົມ ຈະໄດ້ຮູ້ສຶກນ້ອຍທີ່ສຸດ. ບໍ່ມີກາແຟໄດ້ຫວາ? ໄມ່ມີຄັບ. ມີແຕ່ຊາ. ມີແຕ່ດາວກາເຟ. ກ້າວລ້າວ. ໄປດູມາກໍຫຼໍ່ແນ່ເນາະ. ຫຼໍ່ສະໄຕລ໌ບ້ານເຮົານະຄັບ. ຫຼໍ່ລະນ້ອຍ. ທຳໄປແລ້ວຕິດໃຈນະ 3 ວັນໂທຕາມໝໍໄມ່ໄດ້ນະຄັບ ຕິດໃຈໝໍຫຼໍ່ແລ້ວ. ຄຸນໄມ່ໃຊ່ວ່າໄດ້ພອນຈາກສະຫວັນນະ ຈາກຢານີ້ແຫຼະ. ເອົານະຄັບ ຢານິດໜຶ່ງ ໂອເຄ ອັນນີ້ຈະເປັນການແລັບນະຄັບ ເພື່ອທີ່ໃຫ້ຕົວຢາມັນທຳງານໄດ້ເລັວຂຶ້ນນະຄັບຜົມ ຈະໃຫ້ຕົວຢາຊາມັນທຳງານໄດ້ເຕັມທີ່ນະຄັບ. ຖາມວ່າໄມ່ແລັບໄດ້ໄໝ ໝໍໄດ້ຄັບ ແຕ່ວ່າໂດຍສ່ວນຕົວແລ້ວໝໍຊອບໃຫ້ແລັບ ເພາະວ່າມັນຈະທຳໃຫ້ຄວາມຮ້ອນໃນຕົວຢາຊາມັນທຳງານໄດ້ເພີ່ມປະສິດທິພາບສູງຂຶ້ນກວ່າເດີມ. ແລ້ວນີ້ບໍ່ມັກແລັບ ອັນນີ້ມັກປັອບ ໃຊ່ໄໝ? ມັກຍົວມາກ ມັກເຄປັອບຕິ. ລັອກ ລັອກໃຊ່ໄໝ? ໜັກກວ່າກໍໝໍກໍຊ່າງເສື້ອນີ້ແຫຼະພວກນີ້. ງົດເຫຼົ້າ 7 ວັນໜ່ອຍນະ ເອັກໂຊແອລກໍຮໍສັກ 7 ວັນ ງົດກ່ອນນະຄັບ ຢ່າເພິ່ງດື່ມນະ. ອັນນີ້ຄື ເບຍກໍໄດ້ບໍ່? ເລີຍນະຄັບ ເບຍ ເບຍນີ້ຄືເປັນແອລກໍຮໍໄໝ? ໄມ່ເປັນເນາະ. ເບຍນີ້ຄືນ້ຳລາໃຊ່ໄໝ? ເບຍກໍເບຍ ແອລກໍຮໍກໍແອລກໍຮໍ. ໂອ້ ໜ້າກົວມາກ ເບຍກັບເຫຼົ້າເນາະ. ເບຍກັບເຫຼົ້າຊື່ຕ່າງກັນ ແຕ່ລິດເໝືອນກັນເນາະ. ຈິບໆນີ້ໄດ້ບໍ່? ຢ່າເພິ່ງຈິບດີກວ່າຄັບ ກ້າບໆໄປເລີຍບໍ່? ຢ່າເພິ່ງດີກວ່າເນາະ ມາສັກ 7 ວັນນະຄັບຜົມ. ແລ້ວກໍພົມຢາກໍ 7 ວັນເນາະ ບ້ານເຮົາຮຽກພົມຢານະ ຄົນໄທເຂົາຮຽກວ່າຊາວນານະຄັບ 7 ວັນເນາະ. ຢ່າເພິ່ງແວະໄປຊາວນາ ໄປຫາສາວໆລົງອ່າງໄມ່ໄດ້ນະຄັບ 7 ວັນນີ້ງົດກ່ອນນະ. ງົດເຫຼົ້າງົດເບຍ 7 ວັນ ເລັງໆຊົ່ວໂມງເຄິ່ງບໍ່ໄດ້ຫວາ? ງົດກັດນິດໜຶ່ງນະຄັບ ເລີ່ມນະຄັບ. ຕ້ອງຫຼັບຕາຫຼືມືນຕາ? ເອົາທີ່ຖະໜັດເລີຍຄັບຜົມ. ຖ້າລໍເຂັມກໍຫຼັບຕານະ ຫຼັບຕາຂ້າງດຽວໄມ່ໄດ້ນະຄັບ ດຽວຕາເຫຼ. ຫຼັບພ້ອມກັນສອງຂ້າງນະ. ເອົານະຄັບ ໜຶ່ງ ສອງ ສາມ. ອັນນີ້ຄືຈະລົດລິ້ວລອຍນະຄັບ ຈະແສບໆ ສັນຍາຄັບ ເປັນນິດໜ່ອຍນະຄັບ. ອາລົມປະມານນີ້ ທົນໄດ້ໄໝ? ທົນໄດ້ ໄມ່ໄດ້ ໄມ່ໃຊ່ທົນໄມ່ໄດ້ຄັບ ບາຍບາຍ. ໜັກໜາສາຫັດມາກເລີຍເນາະ ສະສົມມາຫຼາຍຊົ່ວອາຍຸເນາະຄັບຜົມ ລິ້ວລອຍ. ດຽວເຮົາຈັດເກັບໃຫ້ມັນຕຶງໆເລີຍນະຄັບຜົມ ຂໍອະນຸຍາດນະ. ກໍ ສົງໄສນ້ຳຕາໄຫຼ ໃຫ້ບອກລາຮອຍຕີນກາ ອຳລາຮອຍຕີນກາ. ຝັ່ງນີ້ຮຽບຮ້ອຍຄັບ. ບໍ່ແກ້ວ ແລ້ວກໍໄປ ນະຄັບ ໄມ່ຕ້ອງເກຣັງນະ ສະບາຍໆ ໂອເຄ ຣີແລັກ ຣີແລັກນະຄັບ ສະບາຍເໝືອນຕອນຕຳຈອກນັ້ນແຫຼະຄັບຜົມ. ຈະເປັນຈຸດໆຢ່າງນີ້ນະຄັບ ໄມ່ເກີນ 30 ນາທີເຖິງ 1 ຊົ່ວໂມງກໍຈະຫາຍໄປນະຄັບ. ບາງຄົນບອກວ່າທຳແລ້ວກັບບ້ານ ສາມີຈະຮູ້ຫຼືເປົ່າ ແຟນຈະຕີໄໝ? ໄມ່ຕ້ອງກັງວົນນະຄັບ 1 ຊົ່ວໂມງ ໄມ່ເກີນ 1 ຊົ່ວໂມງກໍຈະຫາຍໄປໝົດເລີຍ ເປັນປົກກະຕິນະຄັບ ເໝືອນຍຸງກັດນະ. ນະຄັບຜົມ ຄວາມຮູ້ສຶກເຈັບໄໝ? ກໍจี๊ດໆໜ່ອຍເນາະ. ແມ່ນ ຕ້ອງບອກທັກສະຂອງແຕ່ລະຄົນຕ່າງກັນ ແລ້ວກໍປະສົບການຕ່າງກັນນະຄັບ. ແຕ່ສ່ວນຂອງໝໍ ໝໍຈະກາຣັນຕີໃຫ້ນະຄັບ ຫຼັງທານໄປປຸບຄົບ 1 ເດືອນ ຕົງໄໜໄມ່ຕຶງ ຍັງມີທີ່ຢ່ອນຍານ ຍັງມີລິ້ວຮອຍແມ້ແຕ່ເຄິ່ງເສັ້ນ ຫຼື 0.5 ກັບມາຄັບ ເຮົາດູແລໃຫ້ຟຣີນະຄັບ ໄມ່ເກັບເງິນແມ້ແຕ່ກີບດຽວ. ໄໝເຈັບ ໄໝເຈັບເນາະ. ຄົບ 1 ເດືອນຕົງໄໜໂອເຄກັບມານະຄັບ. ປົກກະຕິຊ່າງເສື້ອກໍຢ້ານເຂັມຢູ່ແລ້ວ ແຕ່ນີ້ໂອເຄໃຊ່ໄໝ? ໄມ່ໂອເຄ. ນ້ຳຕາຊ່າງເສື້ອນະຄັບ ອັນນີ້ໄມ່ໃຊ່ນ້ຳຕາສາວະລິນນະ ນ້ຳຕາຊ່າງເສື້ອ. ລະຫວ່າງລ່ອງລຶກນີ້ເໝືອນເຂື່ອນແຖວໄຊຍະບູລີເລີຍນະ. ເຂື່ອນໄຊຍະບູລີນີ້ຍັງໂອເຄ ນີ້ເຂື່ອນອັດຕະປືຫຼືເປົ່າເນີ້ຍ ເພິ່ງແຕກໄປໄມ່ນານນີ້ເນາະ. ແຕ່ໄມ່ເປັນໄລຄັບ ດຽວໝໍຈະທຳໃຫ້ນະຄັບ ໃຫ້ມັນເຟີມໝົດເລີຍນະຄັບ ທຳໃຫ້ພວກລິ້ວຮອຍພວກນີ້ຫາຍນະ ປະມານ 7 ເຖິງ 14 ວັນນະຄັບ. ດຽວເຮົາມາດູກັນນະ. ຍັກຄິ້ວຂຶ້ນອີກທີນະຄັບ ໜຶ່ງ ສອງ ສາມ ຍັກຄິ້ວຂຶ້ນຄັບ. ໂອເຄ ປ່ອຍລົງຄັບ ຄາຍໆນະຄັບ ໄມ່ຕ້ອງເກຣັງນະ ສະບາຍໆຄັບ. ດຽວໝໍຂໍອະນຸຍາດສີດເກັບລິ້ວຮອຍນິດໜຶ່ງນະຄັບ. ໃຊ່ແລ້ວ ມັນມົດກັດນິດໜຶ່ງນະຄັບ. ເທື່ອລະໂຕ ເທື່ອລະໂຕ. ຂອງຊ່າງເສື້ອຈະສີດສະບາຍເລີຍນະຄັບ ເພາະວ່າໜ້າຜາກຄໍລາເຈນໄມ່ຄ່ອຍມີລະນະຄັບ ເຫຼືອນ້ອຍເນາະ. ອາດຈະເປັນເພາະວ່າຊ່າງເສື້ອປະສົບການເຍີະໜ້ອຍນະຄັບ ຄໍລາເຈນກໍເລີຍຫຼຸດລົງເລັວໜ້ອຍນະຄັບ. ໂລ່ງ ຮ້ອງໄຫ້ໄດ້ນະຄັບ. ແຕ່ໃນສ່ວນຂອງຝ້າຕ້ອງດູແລທີລະຂັ້ນຕອນເນາະ. ອັນນີ້ເປັນໃນເລື່ອງຂອງລິ້ວຮອຍກັນນະຄັບ. ອະນາຄົດຖ້າເກີດໃນສ່ວນຂອງຝ້າ ເຮົາຕ້ອງມາສີດຕົວໄວທະນິງໂປຣແກຣມ ຕົວສະຫຼາຍຝ້ານະຄັບເນາະ. ແຕ່ຄ່ອຍລໍດູຜົນຕິດຕາມທີລະຢ່າງກໍໄດ້ນະຄັບ ວ່າຜົນປ່ຽນແປງເປັນຍັງໄງບ້າງ. ໃນສ່ວນຕົວນີ້ຄືໃນເລື່ອງຂອງປະເດັນຂອງລິ້ວຮອຍກ່ອນລະກັນເນາະ. ດຽວດູວ່າຈະເປັນຍັງໄງນະຄັບ ອີກ 7 ເຖິງ 14 ວັນ ດຽວເຮົາມາຕິດຕາມກັນນະຄັບ. ຈັ່ງໃດເນາະ ຊ່າງເສື້ອ ນະຄັບຜົມ. ອັນນີ້ຈາກຊ່າງເສື້ອ ຫຼັງຈາກທີ່ສີດໄປແລ້ວປະມານໄດ້ 3 ອາທິດລະ ຖືວ່າຜົນອອກມານີ້ຄືສົມບູນແບບຢູ່ແລ້ວນະຄັບ ໃນສ່ວນຂອງຕົວໂບທັອກ ຫຼືການລົດລິ້ວຮອຍນະຄັບຜົມ. ເພາະຊ່າງເສື້ອກ່ອນສີດນີ້ ລິ້ວຮອຍຕົງເນີ້ຍຈະເຍີະມາກນະຄັບ ລິ້ວຮອຍຫາງຕາ ຫຼືບ້ານເຮົາງ່າຍໆ ຮອຍຕີນການະຄັບ ສັບໄມ່ສຸພາບກັນເທົ່າໃດເນາະ. ແລ້ວກໍລິ້ວຮອຍໜ້າຜາກນະຄັບ. ຫຼັງສີດ 3 ອາທິດ ສັງເກດໄດ້ ຊ່າງເສື້ອລອງຍັກຄິ້ວນິດໜຶ່ງນະຄັບ. ເຫັນໄໝ ລິ້ວຮອຍຈາກທີ່ເຍີະໆ ນະຄັບ ມັນຈະໄມ່ຂຶ້ນມາເລີຍນະຄັບ ລອງຍິ້ມນິດໜຶ່ງນະຄັບ ລິ້ວຮອຍຈາກທີ່ເປັນແຜ່ນນະຄັບ ກໍຈະໄມ່ເຫັນວ່າເປັນລິ້ວຮອຍນະຄັບຜົມ ເພາະວ່າອັນນີ້ຕົວຢາຄ່ອນຂ້າງທຳງານໄດ້ສົມບູນແບບແລ້ວ ແລ້ວຖາມວ່າຫຼັງຈາກນີ້ມາຢູ່ໄດ້ກີ່ເດືອນນະຄັບ ສ່ວນໃຫຍ່ໂບທັອກທຳໄປແລ້ວນະຄັບ 6 ເຖິງ 8 ເດືອນ ນີ້ຄືໄລຍະເວລາຂອງການຢູ່ຂອງເຂົານະຄັບຜົມນະ 6 ເຖິງ 8 ເດືອນ ຖາມວ່າຄວນກັບມາສີດໃໝ່ໄໝ ກໍຄວນເນາະ ກໍເໝືອນທີ່ຊ່າງເສືອຖາມໝໍວ່າ ໜ້າຊ່າງເສືອຈະກັບມາຫ່ຽວຄືເກົ່າບໍ່? ປະມານນັ້ນ. ຖາມວ່າຫຼັງຈາກສີດເສັດແລ້ວຄົບ 6 ເຖິງ 8 ເດືອນ ກັບມາຫ່ຽວເໝືອນເດີມໄໝ? ຕ້ອງບອກໄວ້ນີ້ຄັບຜົມ ໂບທັອກຄືມັນຈະທຳໃຫ້ກ້າມເນື້ອຂອງເຮົາອະ ຫົດເກຣັງໄດ້ແຄ່ 6 ເຖິງ 8 ເດືອນ ໂທດນະຄັບຜົມ ພໍຄົບ 8 ເດືອນປຸບ ມັນອາດຈະກັບມາປະມານນີ້ ພູດງ່າຍໆ ຄືລິ້ວຮອຍຈະກັບມາໄມ່ໄດ້ເຍີະເທົ່າເດີມ ຈະນ້ອຍກວ່າເດີມນະຄັບ ແຕ່ຖາມວ່າກັບມາໄໝ ກໍກັບມາແນ່ນອນ ຖ້າບອກວ່າໄມ່ກັບມານີ້ຄືໝໍພູດເທັດໂກຫົກແລ້ວນະຄັບເນາະ ເປັນທຳມະຊາດກົນໄກນະຄັບ ຝືນທຳມະຊາດບໍ່ໄດ້ເນາະ. ຖືກຕ້ອງ ເພາະລິດຢາມັນກໍມີອາຍຸຂອງເຂົາຢູ່ແຄ່ນັ້ນນະຄັບ 6 ເຖິງ 8 ເດືອນ. ມື້ນີ້ຕ້ອງຂໍຂອບໃຈທາງອະນຸມອນບິວຕີ້ແອນສະປາ ຮ້ານເສີມຄວາມງາມເນາະ ທີ່ວ່າເຮັດໃຫ້ຊ່າງເສືອກັບມາເດັກອີກຄັ້ງ ທີ່ວ່າມີຄວາມໝັ້ນໃຈ ອັນເດັກລົງນີ້ບໍ່ແມ່ນສະໝອງເດ້ ແຕ່ເປັນໜ້າຕາ ເຮັດໃຫ້ຊ່າງເສືອກັບມາມີຄວາມພູມໃຈ ຫຼືວ່າໝັ້ນໃຈຄັ້ງ ຊ່າງເສືອບໍ່ໄດ້ວ່າຊ່າງເສືອຫຼໍ່ເດ້ ບໍ່ໄດ້ວ່າຫຼໍ່ຈັກໜ້ອຍເດ້ ບໍ່ໄດ້ວ່າຊ່າງເສືອຫຼໍ່ເດ້ ບໍ່ໄດ້ວ່າຂ້ອຍຫຼໍ່ເດ້ ແຕ່ວ່າຂ້ອຍມີຄວາມໝັ້ນໃຈຂຶ້ນມາ ວ່າຂ້ອຍນີ້ດູດີຂຶ້ນມາເນາະ. ອັນນີ້ຫຼັງຈາກທີ່ວ່າຜ່ານໄປ 1 ເດືອນເນາະ ມາເບິ່ງໂລດໜ້າຊ່າງເສືອກ່ອນ ທີ່ວ່າແຕ່ກີ້ແມ່ນໜ້າຫ່ຽວໆ ຈົນອັນ FC ເພິ່ນຝາກອັນແຜ່ນໝາກໜ້າມາໃຫ້ກິນເນາະ ແຕ່ວ່າພໍກິນໄດ້ປະມານສອງແຜ່ນກໍບໍ່ໄຫວ ຂົມ. ອັນນີ້ຕ້ອງຂໍຂອບໃຈທາງນີ້ເນາະ ທາງແມ່ປັນຍາເນາະ ຫຼັງຈາກມາເຈີກັນເດືອນໜຶ່ງ ກໍມາຮູ້ສຶກວ່າປ່ຽນແປງໄປເຍີະເນາະ. ບໍ່ເຫັນຫຼັງຈາກກ່ອນຈະສີດເນາະ ແຕ່ວ່າອັນນີ້ກໍມາເປັນຄັນນາເລີຍ ອັນນີ້ກໍມາເປັນແບບໂຄດຂອງຕີນກາເລີຍ. ໃຊ່ ແຕ່ວ່າດຽວນີ້ ດີຂຶ້ນເຍີະເລີຍເນາະ ແບບໜ້າແບບຄືວ່າສົດຊື່ນຂຶ້ນ ແລ້ວກໍ ຂອບໃຈ ຂອບໃຈ ຄືວ່າ ໝໍ ແລ້ວກໍຂອບໃຈພີ່ນາງເນາະ ເຮັດໃຫ້ຊ່າງເສືອແບບວ່າກັບຄືນມາມີຄວາມໝັ້ນໃຈອີກຄັ້ງ. ແຕ່ກີ້ໄປໃສຜູ້ໃດກໍທ້ວງວ່າ ນົມເກີນ ຫ່ຽວໆ ເຖົ້າໜ້າຄືກັນ. ທຳອິດເຂົາເວົ້າຢອກໄດ໋ ໄປມາ ຢອກເວົ້າໄປເວົ້າມານີ້ ເລີ່ມບໍ່ໝັ້ນໃຈຕົວເອງແລ້ວ.